مربی صاحب آپ کے سامنے اس کا ترجمہ پیش کرتے جائیں گے۔ حضرت مسلم موعود رضی اللہ تعالیٰ عنہ کی بعض ہدایات جو آپ مبلغین کو وقتاً فوقتاً دیتے رہے، وہ ایک خطابی شکل میں یہ آپ دیکھ رہے ہیں، یہ ذرعی ہدایات برائے مبلغین، یہ اس میں جمع کر دی گئی ہے۔ آپ مربی صاحب کے پاس بھی اس کا ایک نسخہ موجود ہے۔ اس میں سے میں آپ کو چند سطریں خلافت کے بارے میں پڑھ کے سناتا ہوں۔ حضور فرماتے ہیں، خلافت کا سلسلہ ایک رحمت ہے، اور خدا تعالیٰ کی رحمت کی ناشکری کرنی دکھ میں ڈالتی ہے۔ انسان خواہ کس قدر بھی ترقی کر جائے، وہ اللہ تعالیٰ کی رحمتوں سے مستغنی یعنی بے نیاز نہیں ہو سکتا۔ پس خلافت سے مسلمان کسی وقت بھی مستغنی نہیں ہو سکتے، نہ اب نہ آئندہ کسی زمانہ میں۔ اللہ تعالیٰ کی بہت سی برکات اس سے متعلق اور وابستہ ہیں۔ جی خلافت کا اللہ یہ رحمت گوینہ رو کانجی منگلا پھٹے تو جام لو ایری یہ آگو جنرو چیزو تیتا میں دی آگو چیزو میں تیتا بوسلسین تو اٹی دوکھا ماں بے چاہیو تیتا دے نابرا دی خلافت نے سن میں موا بیٹھیں بیٹھے کالا با بھی خلافت کا نڈرو لطوا زیادہ خلافت مشین لے بے تو نے دا جاؤں یہ ٹین ٹین ناندے اچھی نے سورا کا بینی نما مشین نائم باہو رہے۔ فرماتے ہیں کہ اور اس سے جو خلافت سے دور ہو جاتا ہے اللہ اس سے، تو یہ حضور کا ارشاد میں نے آپ کے سامنے پیش کیا ہے۔ اس سے آپ کو یہ اندازہ ہو جائے گا کہ خلافت سے اور خلیفہ وقت سے ذاتی تعلق پیدا کرنا ہمارے لیے، بلکہ ہم میں سے ہر ایک کے لیے کس قدر اہم اور ضروری ہے۔ جی دی خلافت نے وہی کو دعا بھی سولوشن دو اللہ نے لے بے وہی کو دعا سے یاد ہے سو لے بے میں سو اٹھا دے دلو آبی چنرو ہا خلافت ایسا آپ کی آواز نہیں آ رہی۔ جی اتا ملا اڑے اتا جی جی اگو جی آواز آ رہے جی جی اب آ رہی ہے۔ جی جی اگو ایریا خلافت نے وہی کو موا لاشمیہ نے لے وہی کو زیادہ ہے دی تو جام لو چنرو خلافت کا بلاؤٹی یہ بات لے سراؤ ڈاؤتی سی نہیں دے دی تو جام لو چنرو آلو ٹاؤجین را ممی ذاتی نے ممی پنگو خلافت نے سن موا شیبوا مٹاما یہ جی بات ہے۔ پھر حضور ایک اور جگہ فرماتے ہیں کہ خلیفہ کے تعلقات جماعت سے باپ بیٹے کے ہوتے ہیں، یعنی جس طرح احادیث میں آتا ہے کہ باپ کی دعا کو اس کی اولاد کے حق میں قبول بخشا گیا ہے، اسی طرح خلیفہ کی دعا کو اس سے بھی بہت بڑھ کر ہر فرد جماعت کے لیے قبول بخشا گیا ہے۔ بس خلافت اور خلیفہ وقت سے فائدہ اٹھانے کے لیے اور اس کی برکات حاصل کرنے کے لیے ضروری ہے کہ ہر شخص کا خلیفہ وقت سے اس طرح کا ذاتی تعلق ہو جس طرح کہ ہر بچے کا اپنے باپ سے ایک ذاتی تعلق ہوتا ہے۔ جس طرح بچہ اپنے باپ سے ذاتی تعلق کے بغیر فائدہ یا برکت حاصل نہیں کر سکتا، اسی طرح کوئی احمدی خلیفہ وقت سے ذاتی تعلق پیدا کیے بغیر اس کی برکات سے فائدہ نہیں اٹھا سکتا۔ جی
ထိုနည်း၎င်းပဲခလာဖတ်အဖြစ်ဂျမာတ်သားတွေအနေနဲ့အဲ့ဒီလိုဆက်နွယ်မှုအပြင်ဘရကတ်ကောင်းကြီးမင်္ဂလာကိုကျွန်တော်တို့ရရှိခံစားတရားမှာဖြစ်တဲ့အဲ့ဒီဘရကတ်ကောင်းကြီးမင်္ဂလာကိုရရှိခံစားနိုင်အောင်မိမိတို့ဟာဆက်နွယ်မှုကိုတည်တည်ချာချာလေးပြုလုပ်ထားရမယ် ये चंद एक सत्र मैंने आपके सामने इस नुक्ता नगार से पेश की है कि हमें कोशिश ये करनी चाहिए कि हम में से हमारे कुंभों में से हमारे घरानों में से हर फर्द का हम ذاती ताल्लुक वक्त से पैदा कर दें। ये दुरुस्त है कि बाद का एक कुंबे का जो सरबराह है, हेड ऑफ द फैमिली, वो अगर खलीफा वक्त को दुआ के लिए लिखता रहता है, इसमें कोई शुबा नहीं कि वो खलीफा की बरकत से फ़ायदा उठा सकता है और उठाता है। लेकिन ये पूरे कुंबे की तरफ से वाहिद एक नुमाइंदा काफ़ी नहीं है जब तक कि उस कुंबे उस घराने के हर फर्द का ज़ाती ताल्लुक खलीफा वक्त से पैदा ना हो जाए। इसलिए हम में से हर एक को ये कोशिश करनी चाहिए कि घर के हर फर्द का ताल्लुक खलीफा वक्त से पैदा करा दे। अपनी बीवियों का, अपने बच्चों का, अपने भाइयों का, अपने बहनों का, अपने दोस्तों का, हम में से हर एक का जब तक ज़ाती ताल्लुक ना हो उस वक्त तक हम खिलाफत से सही मानों में फ़ायदा नहीं उठा सकते। जीရတဲ့အကြောင်းရင်းကဘာလဲဆိုလို့ရှိရင်ကျွန်တော်တို့အားလုံးကနေတော့ခလီဖာဝတ်နဲ့တေးသေးချာချာလေးအခိုင်အမာဆက်နွယ်မှုရှိဖို့ဟာတော်တော်လေးအရေးကြီးတယ်ဒီနေရာမှာကျွန်တော်တို့မိသားစုအနေနဲ့ကြတော့တခါလေကြာရင်မိသားစုရဲ့ဦးစီးခေါင်းဆောင်ကနေတော့ခလီဖာဝတ်နဲ့ဆက်နွယ်မှုရှိကောင်းရှိနိုင်တယ်အဲ့တော့အားလုံးမိသားစုအတွက်ကတော့အားလုံးထင်ရတာကတော့မိမိရဲ့အိမ်တော်ဦးစီးဖြစ်တဲ့သူကခလီဖာဝတ်နဲ့စာရီပါရီရေးတဲ့တွားရီပါရီစာရီပါရေးတဲ့အတွက်ကြောင့်လုံလောက်ပြီလို့ထင်ကြတယ်ဒါလည်းပဲဒီလုံလောက်တဲ့ဆိုတဲ့အကြောင်းအရာတစ်ခုတော့ရှိပါတယ်သို့တော်လည်းပဲတကယ်တမ်းဆိုလို့ရှိရင်တော့ကျွန်တော်တို့တဦးချင်းကနေတော့ဆက်နွယ်မှုရှိအောင်မိမိတို့အိမ်တော်ဦးကြီးတွေအနေနဲ့လည်းပဲဒါကိုလည်းပဲတည်တည်ချာချာလေးတိုက်တွန်းနှိုးဆော်ပေးရမယ်မိမိတို့ဇနီးတွေမိမိတို့သားသမီးတွေအားလုံးကိုတဦးချင်းခလီဖာဝတ်နဲ့အခိုင်အမာတည်တည်ချာချာဆက်နွယ်မှုဖြစ်အောင်ကျွန်တော်တို့ကတော့ကြိုးစားပြရမယ်လှုပ်ဆောင်ပြရမယ် हमारी जमात के एक बड़े मशहूर बुजुर्ग गुजरे हैं हज़रत मुंशी ज़फ़र अहमद साहब कपूर थलवी वो हज़रत मसीह मौद अलैहिस्सलाम के बड़े इब्तदाई सहाबा में से थे उनके साहबजादे हज़रत शेख मोहम्मद अहमद साहब मज़हर वो बयान करते हैं वो आपको याद होगा जब 1974 की असेंबली में हमारी जमात का वफद हज़रत खलीफतुल मसीह सालिस रहमतुल्लाह की सरकर्दी में जब पेश हुआ था तो उसमें उस वफद में हज़रत मुंशी शेख मोहम्मद अहमद साहब मज़हर जो एडवोकेट थे वो भी उसमें शामिल थे तो हज़रत शेख मोहम्मद अहमद साहब मज़हर वो बयान करते हैं कि जब मैंने मैट्रिक कर लिया तो उसके बाद की तालीम का मसला पेश आया कि अब इसके बाद मैं कौन सी फील्ड में जाऊं तो उनके वालिद यानी हज़रत मुंशी ज़फ़र अहमद साहब फरमाने लगे कि देखो मियाँ मैंने एक इब्तदाई तालीम तुम्हें दिला दी है अब इसके बाद तुमने जो भी फैसला करना हो या जो भी कैरियर इख्तियार करना हो तुम बराह रास्त खलीफातुल मसीह की खिदमत लिख के तो उनसे मशवरा करो और जिस तरह फिर वो कहें उसके मुताबिक चलो बस ये तरीक है हमारा जो हमारा होना चाहिए कि हम अपने हर बच्चे का अपने घर के हर फर्द का खलीफतुल मसीह से एक ज़ाती और बराह रास्त ताल्लुक़ पैदा कर दें और उसके बाद फिर हमें उनकी तरबियत के बारे में फिर किसी किस्म की फिक्र की ज़रूरत नहीं होगी जी
ပြီးသွားပြီမင်းအခြေခံတင်ပေးပြီးသွားပြီငါတာဝန်ခြေဝါရှေ့လျှောက်သွားမှာတော့မင်းခလီဖာတကီနဲ့ဆက်နွယ်ရမယ်ခလီဖာတကီကြီးခံနေတော့ပဲလာညှိမှုတောင်းခံရတော့မယ်ခလီဖာတကီကြီးကဘယ်လိုလာညှိပြီးလဲအဲ့ဒီတိုင်းမင်းအနေနဲ့ရှောက်လာရတော့မယ်ဆိုပြီးတော့ဒါကျွန်တော်တို့အိမ်တော်ဦးစီးတွေအနေနဲ့အဲ့ဒီလိုမျိုးကျွန်တော်တို့ကတော့စီစဉ်ပေးရမယ်ဒါမှတလည်းနောက်အနာဂတ်ရေးမှာကျွန်တော်တို့အတွက်စိတ်ပူကြမရှိတော့ဘူးကျွန်တော်တို့ရဲ့တာသမီတွေကခလာဖတ်နဲ့ဆက်နွယ်သွားတဲ့ခါကျရင်သူတို့အတွက်အေးချမ်းမှုအဖြစ်စီတယ်ဆိုတာကိုမိန့်ကြားထားတယ် अब मैं आपको एक लंबा इक़्तिबास पढ़ के सुनाता हूँ हज़रत मुसलह मऊद रज़ियल्लाहु तआला अन्हु एक जगह फरमाते हैं आप मुबल्लिगीन को खिताब फरमा रहे थे आप फरमाते हैं कि तुम्हारे माँ बाप तुम्हें बता सकेंगे कि अहमदियत इब्तिदा में कैसी कमज़ोर थी हत्ता कि 1914 में जब खिलाफत मेरे सुपुर्द हुई तो ख़जाने में सिर्फ चंद आने थे और कई हज़ार कर्जा था यानी कई हज़ार रुपए का कर्जा था और जमात में से मुखालिफिन के कौल के मुताबिक तो 99% खिलाफ थे लेकिन 90 तो बहरहाल थे लेकिन बावजूद इन हालात के अल्लाह ताला ने अपने फजल से इस कदर तरक्की दी कि उस वक्त एक भी मुबल्लिग बाहर न था मगर आज सारी दुनिया में हमारे मुबल्लिग हैं और कोई बड़े आदम ऐसा नहीं जहाँ अहमदी मुबल्लिग न पहुँच चुके हों इंग्लिस्तान अमेरिका जावा सुमाट्रा अफ्रीका गोल्ड कोस्ट नाइजीरिया ट्रिनिडाड ऑस्ट्रेलिया वगैरह हर जगह हमारे मिशन कायम हो चुके हैं और ये सब कुछ 17 साल के करीब अरसे में हुआ यानी ये सन 31 की बात हो रही है आज से 17 साल कबल इस मदरसे की तरफ किसी ने इशारा करके कहा था कि जमात ने एक बच्चे के हाथ पर बैत कर ली है इसलिए थोड़े ही अरसे में इस स्कूल पर ईसाइयों का कब्जा हो जाएगा लेकिन आज ये हालत है इसमें पढ़ने वाले ईसाइयों को मुसलमान बना रहे हैं और ईसाइयत को कुचलने वाले इस स्कूल से पैदा हो रहे हैं बस ये देखें कि खिलाफत की बरकत से अल्लाह ताला ने 17 साल के अंदर जमात की कमजोरी को किस कदर ताकत में बदल दी इसी तरह अगर हम में से किसी की हालत किसी भी लिहाज से कमज़ोर हो चाहे वो दुनियावी लिहाज से हो या दीनी लिहाज से लेकिन खलीफा वक्त से ताल्लुक़ पैदा करने के नतीजे में खिलाफत बहरात बरकत हासिल करने के नतीजे में इंसान की हर किस्म की कमज़ोरी दूर होकर वो ताकत में बदल जाती है बस हमें खलीफा वक्त की दुआओं से बहुत फ़ायदा उठाना चाहिए और हम में से हर एक का अलग और ज़ाती और इनफरादी और मजबूत ताल्लुक़ खलीफा वक्त से होना चाहिए जीအဲ့ဒါတော့ရနေတော့အခုဟဇရတ်မွတ်စလင်မာဦးရဒီလာတလာနူကနေတော့ဒီမုဘလိကတွေကိုသူနေဆုံးမတဲ့ဩဝါဒစကားရဲ့အကြောင်းအရာလေးကိုရှင်းပြတယ်အဲ့ဒါကဘာလဲဆိုလို့ရှိရင်ကျွန်တော်တို့လူကြီးရဲ့အကြီးအကဲတွေခင်ဗျားတို့ပြောတာတွေဟာကြားသိပြီးပါပဲတစ်ချိန်မှာဂျမာတ်ကဘလောက်အားနည်းခဲ့တယ်လဲဆိုလို့ရှိရင်အဲ့ဒါ1914ခုနှစ်ကကျွန်တော်တို့ဟဇရတ်မွတ်စလင်မာဦးရဒီလာတလာနူဒီခလာဖတ်အဖြစ်စတင်ပြီးတော့ဒီမှာအရာရာဆက်ခံတဲ့ချိန်မှာအဲ့ဒီချိန်မှာဒီခဇာနာမှာဒီဘာနာတော်နဲ့ဘာတခုမှမကြံတော့ဘူးသူကလည်းနည်းနည်းပြားစီလောက်ပဲကြံတော့တယ်အကုန်လုံးခါလီဖြစ်သွားပြီနောက်ပြီးတော့အရိယာနေတော့ဒီစန့်ကျင်တဲ့လူတွေကနေတော့သူတို့ကနေတော့တခါတည်းဟိုကျင်းဝါသွားကြတယ်သူတို့ကနေတော့ခလေးတယောက်လက်ထက်မှာဘာယူလိုက်ကြတယ်ပေါ့လေအခုကြည့်လိုက်ပေါ့လေသူတို့အနေနဲ့ဒီအခုဒီမဒရဆာကနေတော့တစ်ချိန်ကျရင်ခရိယန်တရားကိုလာပြီးတော့လွှမ်းမိုးသွားလိုက်မယ်ခရိယဆုံးမိုးတာကိုခံရအောင်မှကြည့်ကြပါဆိုပြီးတော့အခုကြည့်ပါပေါ့လေအခုအချိန်နိုင်ငံမှာပေါ့လေအလ္လာဟ်မြတ်ကဘလောက်ဘရကတ်ပေးတယ်လဲဆိုလို့ရှိရင်ဒီတိုင်ကြီးငါးတာအားလုံးမှာကျွန်တော်တို့မုဘလိကတွေအားလုံးကိုပို့ဆောင်နိုင်တဲ့အနေအထားမျိုးရှိတယ်ဟိုအချိန်တုန်းကမုဘလိကတွေကိုကျွန်တော်တို့ရှိတော့မရှိနိုင်ချိန်ဒါပေမဲ့အခုဆိုလို့ရှိရင်မုဘလိကတွေကအကုန်နေရာမှာကျွန်တော်အာရှမှာပဲယူရိုမှာပဲကြည့်ကြအကုန်နေရာမှာပြပါအဲ့ဒီချိန်ကမွတ်စလင်မော်ရဒီလာတလာနူအဲ့ဒီပြောနေတဲ့ချိန်ကတော့ဒီက21ခုနဲ့18နှစ်အကြာမှာပြောတဲ့စကားဖြစ်တဲ့တရားကအဲ့ဒီ18နှစ်ကာလမှာအလ္လာဟ်မြတ်ကဘလောက်ဘရကတ်ပေးတဲ့ဆိုတာကိုကြည့်လိုက်ပါတဲ့တခါတော့ဂျမာတ်ကဘလောက်တိုးတက်သွားတယ်ဘလောက်အောင်မြင်သွားလဲအဲ့ဒါကြောင့်မလို့မိမိတို့အနေနဲ့ဘလောက်ကြီးအားနည်းတဲ့အခြေအနေပဲဖြစ်ဖြစ်မတတ်တဲ့အခြေအနေပဲဖြစ်နေပါစေကျွန်တော်တို့တကယ်တမ်းခလာဖတ်နဲ့ဆက်နွယ်မှုတကယ်တမ်းရှိမယ်ဆိုလို့ရှိရင်အလ္လာဟ်မြတ်ကနေကျွန်တော်တို့စွမ်းအပေးတလားလိုက်မယ်ကျွန်တော်တို့စွမ်းအားရရှိမှဖြစ်တယ်
ဒါကြောင့်မလို့ကျွန်တော်တို့ရဲ့အပိုင်းကဘာလဲခလာဖက်နဲ့ဆက်နွယ်မှုကအခိုင်အမာဖြစ်ပေါ်အရေးကြီးတယ်ဆိုတာကိုအဲ့ဒါတော့ကျွန်တော်တင်ပြထားတယ် बस मैं आप सबसे यही दरख्वास्त करूँगा कि आपकी ज़ाती तंजीमों की सरबराह भी इसी सिमत में कोशिश करें। लजना वाले यहाँ अपने मेंबरात के मतलब कोशिश करें कि उनकी हर मेंबर का, हर खातून का, हर बच्ची का खिलफा वक्त से ज़ाती ताल्लुक़ हो। इसी तरह अंसार अपनी जगह पर कोशिश करें, आपके सदर अंसारुल्लाह कोशिश करें कि हर मेंबर अंसारुल्लाह का ज़ाती ताल्लुक़ खिलफा वक्त से पैदा कर दें। खुदावंद अम्बिया अपनी जगह पर कोशिश करें, वो ये देखें कि उनके हर तिफल का और हर खादिम का खिलफा वक्त से ज़ाती ताल्लुक़ हो और वो रोज़ाना हफ्ते में या एक दो बार या हर हफ्ते में एक बार कम अज़ कम या वरना महीने में जिस कदर ज़्यादा से ज़्यादा कोई शख्स खिलफतुल मसीह को दुआ के लिए लिख सकता हो, अपने मामलात पेश कर सकता हो, वो कोशिश करे कि हर एक का ज़ाती ताल्लुक़ अलग अलग खिलफतुल मसीह से हो। और ये काफ़ी न समझा जाए कि कुंबे का जो सरबराह है वो अगर खिलफतुल मसीह की खिदमत में दुआ के लिए लिखे तो वो काफ़ी होगा। बेशक उसकी बरकत भी मिलेगी, लेकिन जब तक हर फर्द, छोटा बड़ा, हर मर्द, हर औरत, हर बूढ़ा, हर बच्चा जब तक बरह रास्त खुद खिलफतुल मसीह से ज़ाती ताल्लुक़ जो पैदा न करे, उस वक्त तक वो खिलाफत की बरक़ात से भरपूर तौर पर फ़ायदा नहीं हासिल कर सकता। अल्लाह ताला मुझे भी और आप सबको भी इसकी तौफ़ीक़ अता फ़रमाए। जी အခုအဲ့ဒါတော့ကြီးကမိတ်မှတာကဒီအခုအဓိကဒီအကြောင်းအရာနဲ့ဆက်နွယ်မှုပုံမှာမှာကျင်တာကတော့ကျွန်တော်တို့အားလုံးဂျမာတ်သားတွေအနေနဲ့ကျွန်တော်တို့အားလုံးတည်တည်ချာချာခလာဖတ်နဲ့ဆက်နွယ်မှုအပိုင်းမှာကြိုးစားဖို့အရေးကြီးတယ်အဲ့ဒီပုံမှာကျွန်တော်တို့ခွတ်တမ်တို့အန်ဆာတို့လက်ဂျနာတို့အားလုံးကျွန်တော်တို့ဒီစီယုံတွေအားလုံးရဲ့ခေါင်းဆောင်တွေအနေနဲ့မိမိတို့အစီအုံမှာပါတဲ့သူတွေအားလုံးကိုတည်တည်ချာချာတိုက်တွန်းနှိုးဆော်ရမယ်ကျွန်တော်ခလာဖတ်နဲ့ဆက်နွယ်မှုအပိုင်းကိုတည်တည်ချာချာကိုသူတို့နားလည်အောင်ရှင်းပြပြီးဆက်နွယ်နိုင်အောင်အမြဲတမ်းဒွါအတွက်ကိုအမြဲတမ်းစာအရီကြီးနိုင်အောင်ထိုနည်းလည်းကောင်းပဲအခုနလိုပေါ့လေဦးစီးခေါင်းဆောင်တယောက်ကရင်းတော်လောက်ပြီးဆိုတာမျိုးတော့မဟုတ်ဘူးအဲ့ဒါတော့ဘရကတ်တော့ရပဲသို့တော်လည်းပဲကျွန်တော်ဂျမာတ်သားတွေတအုပ်ချင်းလူကြီးတွေလူငယ်တွေအမျိုးသားမျိုးသမီးကလေးတွေအစအားလုံးကနေတော့ခလီဖာတခင်ကြီးထာမှာတိတ်တိတ်ချာချာဆက်နွယ်ပြီးတိတ်တိတ်ချာချာလေးကိုမိမိတို့ရဲ့အဖြစ်ပြက်လေးတွေတင်ပြပြီးမိမိတို့ဒွါစာတွေကိုတိတ်တိတ်ချာချာရေးနိုင်အောင်ကျွန်တော်တို့နေကြိုးစားပြရမယ်အဲ့ဒါဆိုဆက်နွယ်မှုရှိမှဆိုလို့ရှိရင်အင်ရှာအလ္လာဟ်တာလာကျွန်တော်တို့အတွက်လည်းပဲအဲ့ဒီဘရကတ်ကောင်းကြီးမြတ်ခံစားဆန်စားနေရမှာဖြစ်ပါတယ်အဲ့ဒီတရား मुझे बड़ी खुशी हुई है सबको देखकर कि माशाल्लाह आपकी जो हफ्तावार मीटिंग है ये जारी है जी अल्लाह ताला आपकी इस मीटिंग में भी बरकत डाले और दीगर अहबाब जो किसी वजह से नहीं आ सके वो भी इसमें शामिल होने की कोशिश करें और अल्लाह ताला आपकी इन कोशिशों में बरकत डाले खुदाम की भी अंसार की भी अतफाल की भी लजना की भी अल्लाह ताला आप में से हर एक को दीनी दुनियावी तरक्कियात नवाजे और अपने उन प्यारे बंदों में शामिल करे जो खिलफतुल मसीह के सुल्तान नसीर होते हैं आमीन अल्लाहအခုအဲ့ဒါတော့ရနေတော့အခုလိုမျိုးကျွန်တော်တို့ဒီမှာစီယုံတာလေးကိုကြည့်တော့ဝမ်းသာပါတယ်အဲ့ဒါလာစမဲ့ကျွန်တော်တို့အဲ့ဒီလိုမျိုးပေါ့အများတန်းစီယုံနိုင်မှာအဲ့ဒီလိုမျိုးဒီဘရကတ်ကောင်းကြီးမင်္ဂလာတွေရရှိခံစားနိုင်ဖို့မလာရောက်နိုင်တဲ့သူတွေလည်းပဲနောက်ပိုင်းလာရောက်နိုင်ပြီးတော့ဒီအကျိုးခံစားနိုင်ဖို့အတွက်ကိုလည်းပဲဒွါတောင်းစုပြုပါတယ်တဲ့အားလုံးအတွက်ကိုလည်းပဲဒွါတောင်းစုပြုပါတယ် तो आप अगर इजाज़त हो तो फिर चलें जी थोड़ा सा दुआ करवा लेना जी आपसे सब मिलकर दुआ कर लें आइए
آمین. اللہ جزاک اللہ جی. السلام علیکم ورحمۃ اللہ وبرکاتہ. السلام علیکم جزاک ورحمۃ اللہ. اللہ. خدا حافظ. خدا حافظ. اللہ حافظ. السلام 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 علیکم. علیکم.